ဝမ်းချီနော်ရပြီပေါစီရရပြီအဲ့လိုမေးရကျွန်တော်ကျင်းတဲ့ရလာကတိကသက်မေးတော့ခင်ဗျားတို့ကတိကသက်ရအောင်ဖြစ်တော့ရနော်ဟုတ်ပြီဒါပြင်ခင်ဗျားတို့ဒီလိုပြောတတ်တာဆရာသမားတို့ရှိရရှိတာပေါ့ဟုတ်တယ်နော်ဟုတ်တယ်ဆရာကိုဗာနဲ့ကတော့ရက်နဲ့ကတော့ပညာနဲ့ကတော့ဟာလားမနေ့ကဆရာသွားပြီရက်နဲ့ကတော့ဆရာငါ့ကိုပိုက်ရင်အချက်ပဲလို့မချောက်မယူခဲ့လို့မချောက်သိပါဘူးပြောတာကိုစွတ်တောင်းဘလို့ဆရာတို့ကမေးရပညာဆရာကိုဗာနဲ့ကတော့ပညာနဲ့ကတော့ဩရဲ့ရော်ကိုကြတော့တတ်ထားနေကြတော့ဟုတ်ပြီဒါပြင်ဆရာသမားများရဲ့ပညာအမွေနှစ်တည်းဆိုတော့အဖိုးဆရာအဖဆရာတင်းဆရာမြင်းဆရာကျန်းဆရာကိုင်းချင်းတို့ဆရာတွေကတော့ဟုတ်ပြီပေါစီရဆရာတွေကတော့ပြီးတော့ဆိုင်းဝါသနာရှင်များကိုလီလီစားစားတိပြထောက်ဝါခဲ့နာဟုတ်ကျွန်တော်မျောလေးကပြိတယ်ညီမများခဏလေးပါနော်ခဏလေးပါနော်ကျွန်တော်3မိနစ်လောက်တော့ချိန်ပေးပါ3မိနစ်ပဲအများကြီးမတောင်းပါဘူးနော်ဟုတ်ကဲ့တို့ညီမတွေအိမ်မှာ TV ကြီးတော့ကြောညာလာတယ်လို့ပေါ့အဲ3မိနစ်ပဲစာ Variety ဟာ Variety ကြောညာမကြည့်ဘူး3မိနစ်ပဲစာမမေးခေါဆွဲကောင်းပါကောင်းခမခောင်းဟာလာအဲ့တော့3မိနစ်တွဲမှာဇော်မဲ့ Variety မှာလေလီလီသာသာနားဆင်ပေးပါနော်ဟုတ်ကဲ့အဖိုးဆရာစင်ပီတာအဖိုးဆရာဖိုးဆရာစင်ပီတာအဲ့ဒါလို့ဆိုလိုက်တော့တချို့ညီမတွေကနှာခေါင်းရှုပ်မရှုပ်နဲ့ကိုစုံမင်းကြီးကဘာတွေတီးမလဲသိဘူးပေါ့ဟဲ့လားအဲ့တော့ဒုံးကြီးတွေညီမတွေဆိုင်နာထောင်တောင်ပြောပြမယ်နော်ဇက်သေးသွားမဇက်ဆိုင်နကနာသွားမနက်ဆိုင်အငိမ့်သွားမငိမ့်ဆိုင်အငိမ့်ဆိုင်ကြည့်ရမှာဟုတ်တယ်လို့ဘလာဆိုင်ကြည့်ရဖို့ဘသူကြည်စုတော့စင်ပီတာဟုတ်ပါစင်ပီတာတီးခဲ့လို့ဟောဒီမြောက်လေကညီတွေညီမတွေခုချင်းဒီဆိုင်ဆိုတာကြီးကြည့်နေရတာကြည့်ရတာစင်ပီတာရဲ့ကြည်စုပါခင်ဗျဟုတ်တယ်ဒါကြောင့်မတီးလို့မရဘူးမကြောလို့မရဘူးလီလီသားသားကြောပြရစီခင်ဗျာကောင်းပြီဟဲ့လားဟောခေကဆိုင်ငါပြီးတော့ဆိုင်နာမထောင်ခြင်းနဲ့ခေဇက်ငါပြီးတော့ဇက်မကြည့်ခြင်းနဲ့ခေဩဆိုင်ငါပြီးဆိုင်နာမထောင်ခြင်းနဲ့ပြီးကြရပါလို့ဖြစ်မှာဆိုလို့ဟုတ်တယ်ဆိုင်ဆရာကားပေါ်လည်းဆင်းရောပါပြောတယ်မှန်တယ်အတော်ကြီးတယောက်ကငတ်တူဆိုင်ဆရာလေးကိုဆိုမင်းလာပေါင်းခေဟုတ်ကဲ့အန်တီပြောပါခင်ဗျာအေးညကြရင်လीခေသချင်းများများဆိုတော့ဟောဗျာဆိုင်ပြီးတော့ပါဆိုင်ငါပြီးတော့ဆိုင်နာမထောင်ခြင်းဟုတ်ပါဟဲ့လားအဲ့ဒါဆိုင်ငါပြီးဆိုင်နာမထောင်ခြင်းနဲ့ခေကြီးမဝိုင်းချင်းရပေါစီရနာထောင်ခြင်းအောင်တီးရပါလိမ့်မယ်ခင်ဗျာဟုတ်ပါဗျာဟဲ့လားဟုတ်ပြီဟုတ်ကဲ့နော်အေးအဲ့ဘာမှစင်ပီတာတီးလုံးကိုလီလေးစားစားတီးပြမှာနော်ချက်ဒီသွားကြည့်အောင်ဟာနေရနေကိုစုံမင်းကြည့်တယ်နော်ပြိတ္တညာကောင်းကောင်းနော်ဟုတ်တယ်
tambu tiri peritah gu kena. Kau dia. Kau ni tu kau mana? Hala. Tapi bapa simbiran kerolai. Kau dia no. Tapi bapa simbiran bi. Doni doni baru. Kenali no. Ho, saya loga mak gua cik. Dudian ni ayu dua rap diru. Uhapa. Kau dia no. Bapa simbiran bi. Nampak ni sura ni ama ayu dua raga. Uhapa. อุหัมปะเสียงอุหัมปะเสียงสติลิริติรองโยโยเยเสียงเมียนาละคลิญญกะติรองกะนิติปะมาไหนไงจอไสอิเสียอะทุหะจาบะติอุหัมปะอะติงาจอซวนโซเมงาโซเมงาอะพุเสียงกะโรไลปะเยยาตะบะบะอุหัมปะบะ Hau dia no? Okay. Hanya saya pakai ni dia kucing no. Lili zada keror. Tu buat apa logo? Kalau no? Aku dia awam. Ati yang utama ini, si gonya dah. Uha pasia. Si bodai. Tu buat barang logo no. Barang. So dili dili no. Biom biom ni siam ya na. So ini biom biom ni sudre. Okay. Sekarang biom ini hijau lah. Oh. Lakli nyau khati no. Kani di bang. Oh. Nee ni kah ni berdua ni ada ni. Hala, soin jom mula sura. Jom mula ni. Sekarang jom yang jibora. Jibora. Saya tidak lakukan mekan ini terang piang. Bila? Hala. Tanya sudi kadi. Hambaji. Sudi kadi. Hambaji. Wah bagaimana? No. Tanya maru. Tiada mana? Nasi mana? Hala. Saya wene mati ni ra. Siang awal ti ni ra. Mubu kenya? Mubu no. Hari nyaw le mata awal ti ke mawak kenya? Cak. ง่ายง่ายเนี่ยนี่ยาอะไรง่ายผู้ยินจีได้ไอ้หลุมมาทุบดีกี่เลยอยู่อ่ะตัวสู้ป่ะดิให้น้ำมาเซียวหรอกกูน้ำมาเซียวหรอกเอาป่ะมูดมาดิเฮ้ยมูดมาดิมันรู้ดีมันรู้ไงแซ่ซุ่มเนี่ยฮะวะจ้ะที่มาจุดนั้นตัวเมียวเลยยินจีอู้ละไปแต่มันแต่เนี่ยอ่ะพี่มาเว้ยมันแต่เนี่ยมูดมาเดียวมาชิวชิวเอาอย่างอ่ะเปลี่ยนทัวร์อันนี้จ้ะโอ้ยฮาร้องวะเฮ้ยอยู่ต่อไปยินดีไอ้หลุมเปล่าป่ะมาต้องเนี
ไม่ยาวสวยเดี๋ยวมาเรายาตะมาเนี่ยถ่ายมูมูลูกคว่ำลูกอ่ะดิอ๋อช่วยสิล่ะตอนอันเจมะดีโลบาเวบลิ้งเมียนกูปิ๊ดกูไหนม้วนตอกตอเลยเปี่ยวตัวล่ะสวยดีล่ะสวยล่ะกูกลิ้งมาดิยินจี้แล้วเนาะยินจี้ดิปี้เกได้อยู่อ่ะดิเชิงตัวชื่อดอกชื่อเปลี่ยนบ่อเลก็มางาหยอกหลอกไปจ้ะไอ้งาหยอกเนี่ยดูว่ามันน้ำออกปี้ว่ะดูได้เว้ยดูว่าเนาะโดดองตะบงมาปี้ดิไอ้งาหยอกก็เลยเปลี่ยนบ่ฮะ ดูไม่ใช่เอาเหี้ยเหี้ยนี่เต้นเอาสุบิ๊อเต้นพี่รอสองเล่ชมพี่ไอ้แม่เลิกดอกเปลี่ยนลาบิงาหยอกกะพ่อเนี่ยอีบาเลยบ่รู้จักตัวอะไรมันน่ะแท้ไปเต้ไม่ใช่ดอกลูกบาอีปูบ่เปล่าแต่มัดดอกบ่เปล่าดอกโดยว่ามันแท้ไม่ลาวูเลยไอ้เย็นหน้าท้องน่ะไอ้เย็นหน้าท้องใส่เนี่ยกะสะมัดนี่ล่ะไอ้ว่ากะลีมานี่บ่มันก็ไม่ดีอยากจะเนี่ยเลยไอ้เย็นใส่เนี่ยหน้าท้องจริงตะแกเรอะดูเหมียวเลยไม่ยินจี้ดอก ดูเรื่องมูระมูสังเกตเรียสามูริฮ่าสังเกตเรียมูยาวสังเกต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 
တယ်မမူးဘလောက်တော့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 မမူးဦးလည်းမဟုတ်မမူးဗရယုတ်ကကြတယ်လို့ပဲစမှုအာစီစင်းနေစမှုစမှုအာစီတုံးတာဟာလားတို့ရတော့ရင်ကျေးပါတယ်အေးစိပဲတို့ရဟုတ်တယ်နော်ဟုတ်တယ်လူပညာနားယူရတယ်ပရိသတ်ဒါပဲဟာလားဟုတ်ကျွန်တော်မြင်လုံပြောရမလား
hari ni awalnya kata naji dia miori, belu miori. Betul miori, lau betul miori tu. Naji dia miori sura. Siapa kamyah? Hari naji dia miori ko zomia. Narang cici bambi bami kamyah. Lepi nih, turun nari nih. Dilu dilu ni nak kuat dia. Wah. Ha. ဟုတ်တယ်ဟာလားဟုတ်ပါဥဟံပါပြီးရင်တို့အဖိုးကနောက်တယောက်ဒီလေဥပမောင်းနေဥပမောင်းဟာလားအငိမ့်ဆိုင်ငကနာဆိုင်မတိပါဘူးမတိဘူးဖလားဆိုင်မတိဘူးဒါပြီးဘေးဆိုင်ကိုတီးတယ်လေစဆိုင်တီးတယ်ဆက်ဟုတ်တယ်နော်ဟုတ်တယ်ဒါကြောင့်ဆက်ဆိုင်တီးမှာတော့ဆိုင်ဖျားလို့ဆိုလောက်တာဥပမောင်းမှာခင်ဗျာနော် ကြောင်ရောက်စိန်ကြောင်ရောက်ဝရိပောင်းဝရိပောင်းစိန်ပောင်းလေးငါကြည့်တယ်အနေတရစိတ်ကကြံကြံဒီပြမယ်မောင်ဒီပြမယ်မောင်ဒုစဖက်ပေးခက်ခဲအတို့ကြဆောင်အထောင်များခွေစုံဆက်ကြည့်တယ်ဆက်ဖက်ဒီဘဝနဲ့မနီးတာတဲ့မောင်မနီးတာတဲ့မောင်ငါကြောဆောင်ဥပမောင်အဖို့ဆရာဦးဒီလိုကြရောရအာပရိသတ်ကောင်းတို့ဒီလီစားသား ပရိသတ်ကတော့တကယ်လီလီစားသားနားဆင်ကောင်းတယ်မြောက်လေကတော့တကယ်နောက်ပွဲတွေတော့မမြောက်လေပရိသတ်ကြီးအိတ်ချဲချဲပြီးခောက်သွားခြင်းလေးခောက်တယ်ခေါ်သွားမှာကြာနေကြအိတ်ချဲချဲပြီးခောက်သွားမယ်ဟုတ်လားဟုတ်ဒါပြီးကိုကြီးဒါဆရာကြီးတွေကျွန်တော်တို့ကြတော့တာပါဟုတ်တယ်ဘိုးဆရာတွေဟုတ်လားဒါပေါ့ဆိုင်ဖခင်ကြီးတွေဖြစ်ပါလေဟုတ်တယ်ဟုတ်တယ်နော်ဟုတ်ဒါပြီးဆိုင်ဝန္ဒနာရှင်များအတွက်ကျွန
Pasuma. Okay. Kau jalan lah. Di dekat kerajaan cahmu bau. Kau ceno di dalam sura ceno pinya di bawah mama bau. Bau. Ceno pipi ya pinya. Okay. Ceno pipi kau betul ni. Tu ada. Sensi aji senau nai ni kau aji. Senau nai. Senau nai. Hala. Ha. Ada cahsi ni kau nene siapa bau. Ho bari. Ima pipi mati dong nari. Nari. Hala. Ha. Ada pipi yau yau. Ceno mau zoom ni. Ceno nyili tak tu dong. Ni guna ni apa? Hala, bi bi yau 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 deh ni agan ni kerop ya sih kena. Kerop mana dia? Cium tinggi bang, bi bi deh di sayangnya. Mui sura, thay tu sayama. Sayama, kata lu, ambya lu, nama jora mau di pasia. Sayang ki kau mau, jauh jauh sahudi lu, mandali si onai, hanya dah kue bang, kundri mui kita. ยูโรเจต้ายูโรเจต้าสิเอาไหนมาเนโรก็ยังสังเกตยูโรเจต้ายูโรเจต้าสิเอาไหนมาเนโรก็ยังสังเกตยูโรเจต้ายูโรเจต้าสิเอาไหนมาเนโรก็ยังสังเกตยูโรเจต้ายูโรเจต้าสิเอาไหนมาเนโรก็ยังสังเกตยูโรเจต้ายูโรเจต้าสิเอาไหนมาเนโรก็ยังสังเกตยูโรเจต้ายูโรเจต้าสิเอาไหนมาเนโรก็ยังสังเกตยูโรเจต้ายูโรเจต้าสิเอาไหนมาเนโรก็ยังสังเกตยูโรเจต้ายูโรเจต้าสิเอาไหนมาเนโรก็ยังสังเกตยูโรเจต้ายูโรเจต้าสิเอาไหนมาเนโรก็ยังสังเกตยูโรเ
Cina bibi longgar ni nasi juga nama jira. Okay. Hala. Ho. Tapi kau ni. Ya. Kata lo. Hampialu nama jira. Mau. Mau. Tegen ti lo tegen nama jira. Mana? Tiang mau ngadare menokelu mai di seti kama kau muka. Okay. Lene balune ingne ingne niu di ma perikta kacita. Ho. Kimeno. Hobi. Bibi lo tiga puna libo. Matu mau kamya. Hala. Kau yang kamu. Kamu. เพลงอะไรลงเลยคอมมีวะเพลงอะไรลงดูเอาชาดาเลยอะไรคอมมีเลยนะไม่เลี้ยงไม่อยากดิวที่เลี้ยงลูกไม่อยากครับปฏิเสธปฏิโอ้ยช่วยชีวะเล่นไปปะช้าช้าช้าฮะเฮ้ยนี่จูดานอ เดี๋ยวเอาดูซะทูเลยสวดสวดอ๋อกูเวลเลยบ่ฮัลโหลว่าซะโอ้ตรงเนี่ยสวดสวดเจ้าจ๋าย่ารอตรงเนี่ยอ๋อกูมาเป็นนุ่มอีดอเลยเอ้ยนี่เดี๋ยวบ่ใช่ดาปั่วเนี่ยนุ่มดาเปียงเนี่ยมีชูดาผู้บ่าวเดี๋ยวตุ๊กตาเสร็จเออกะจิเล่นเนี่ยเนี่ยปาล่ะ เมื่อกว่าเมื่อกี้ยันเนาะจ้าอ๋อกูมาเป็นน้องมีดอเลยเฮ้ยยี่มีเดี๋ยวลูกบ้าใช่ดาปัวเดี๋ยวน้องดาเปียงเนี่ยมีชูดาผู้บ่าวเดี๋ยวเปียงต้องดาเสร็จเออกะจิเล่นเนี่ยเนี่ยปาล่ะเมียกงกูลูกผู้บ่าวเอาลูกตัวจ้าจ้าอยู่นี่ว่าเสือโอ้ตรงเนี่ยสวดสวดเจ้าจ้าย่ารอตรงเนี่ยอ๋อกูมาเป็นน้องมีดอเลยเฮ้ยยี่มีเดี๋ยวลูกบ้าใช่ดาปัวเดี๋ยวน้องดาเปียงเนี่ยมีชูดาผู้บ่าวเดี๋ยวเปียงต้องดา
Tommy. Thank you.